ཅི་ད་ཡིན་ནི་སོ་མང་ངི་ན་ཟུག་འཇུག་སེ་ནོག་ཡ་ལེ། དེ་ནི་སོ་མང་ངི་ད་མ་གཏོགས་པ་རྣམ་པ་འོ་ཟུག་ཞིག་མཇལ་གྱི་འདུག། ཡེ་ཇུ་ད་དེ་རིང་ཉེ་ཞ་དེ་ནི་སོ་མང་ཅི་ཅི་བཞུགས་སེ་ནས། འོ་དེ་ནི་ཙོགས་ལ་ཞབས་ཕྱི་ད་རང་བྱོན་དེ་མཇལ་ཁ་པོ་ལེ་ད་གོ་མ་ཡིན་ནི། ན་ཤ་ན་ག་ཟུག་བྲིས་ཏེ་དེ་ཉེ་ཞ་དེ་ཙོགས་ཞུས་ཡིན་ཡ་ལེ། ད་ཨི་ཁ་ནས་དེ་ནས་འོ་དེའི་མདུན་ཕྱོགས་ན་ནོར་བུ་དགའ་འཁྱིལ་ལ་བདུད་རྩི་བྱུང་ནས་འོ་མའི་མཚོ་ལ་མེ་ཏོག་གི་ཚོམ་བུ་ཡོད་གསུངས་འདུག་ཡ། ད་ནོར་བུ་དགའ་འཁྱིལ་དེ་ཁོ་རང་ལྷ་ཁང་ནང་འདུག་པ་དེ་ཡིན་ཀྱག། དེ་ལས་བདུད་རྩི་བྱུང་ནས་འོ་མའི་མཚོ་ལ་ཟེར་མཁན་པོ་ད་འོ་མའི་མཚོ་དེ་ཨི་དཀར་པོ་རི་མཚོ། ད་ཨི་དཀར་པོ་ཡིན་ཀྱག། ཨི་ཁོ་རང་དཀར་པོ་ཡིན། འོ་མའི་མཚོ་ལ་དེ་ནས་མེ་ཏོག་གི་ཚོམ་བུ་ཡོད་གསུངས་འདུག་ཨ། མེ་ཏོག་གི་ཚོམ་བུ་དེ་ད་ཨི་ཡིན་ཅི་འདུག། ཨི་ནག་པོ་ཐིག་ཐིག་མེ་ཏོག་གི་ཚོམ་བུ་ཡིན་འོག་སོང་ནོག་ཡ་ལེ། འོ་ན་ཤ་དེ་དེ་ཟུག་སོང་ནོག། དེ་ནས་བཙན་ཁང་གི་གོང་ན་ཕག་མོའི་ནུ་མ་རང་བྱོན་ཡོད་གསུངས་འདུག་ཡ། འོ་ད་ཕག་མོའི་ནུ་མ་རང་བྱོན་བཙན་ཁང་ཟེར་ན་ཡེ་ཇུ་དོན་མ་ནས་ཡིན་ཅི་འདུག་ག་ནང་དེའི་གོང་ན་ཕག་མོའི་ནུ་མ་རང་བྱོན་ཡོད་གསུངས་འདུག། ད་དེ་འོ་དེ་ནག་པོ་ཚོ་ཚོ་དེ་ཡིན་ཚུགས། འོ་དེ་ནས་ཡང་དེ་ནས་ཕར་བྲག་ལ་བཙན་དང་བདུད་ལ་སངས་རྒྱས་བཅོམ་ལྡན་འདས་ཀྱིས་གྲི་གུག་གིས་ཡར་གཤགས་མར་གཤགས་མཛད་པ་ཡོད། བྱིས་པ་ལོ་8ཀྱི་ཞབས་རྗེས་ཡོད། འཕྲིན་ལས་རྒྱལ་མཚན་གྱི་ཞབས་རྗེས་ཡོད་གསུངས་འདུག་ཡ་ལེ། ད་འོ་དེ་ཨི་བྲག་དེ་ཡིན་ཀྱག། ཨི་ཁ་བཙན་དང་བདུད་ནས་དེ་ཡོད་ཀ་ནོ་སངས་རྒྱས་བཅོམ་ལྡན་འདས་སི་དེ་ནས་གྲི་གུག་གིས་ཡར་གཤགས་མར་གཤགས། གཤགས་ཅེས་བཞག་སྟེ་འོ་ཟིན་པ་ར་འབུར་ཚུགས་ཤིག་སོང་འདུག། དེ་ནས་ཡིན་ནའི་ཀ་ད་ཞབས་རྗེས་ཡང་ཞབས་རྗེས་གཉིས་ཡོད་གསུངས་འདུག། ད་དམིགས་བསལ་ཨི་ཡིན་ནོག་ཟེར་ད་འགྱུར་མི་ལུག་ཡ་ལེ། ཨི་ཁ་ཡོད་གསུངས་འདུག་ན་ན་ཟུག་གི་ན་ཟིན་ཡིན་ནང་ནས། འོ་དེ་ནས་དེ་ཕར་ན་མཁའ་འགྲོ་མའི་ཁྲུས་གཞོང་དང་བྷ་ག་རང་བྱོན་ཡོད་གསུངས་འདུག་ཡ་ལེ། ད་དེ་མཁའ་འགྲོ་མའི་ཁྲུས་གཞོང་ཨི་ཡིན་ཚུགས་ང་དང་སྒོ་ཚང་ཆེ་ས་ནས་ཡང་འུ་ཚོ་ཁྲུས་གཞོང་ཞིག་འདུག། འོ་ད་མཁའ་འགྲོ་མའི་ཁྲུས་གཞོང་ནི་ཡིན་ཚུགས། དེ་ནི་བྷ་ག་རང་བྱོན་ནི་ད་གང་བ་ཞིག་བཞུགས་སེ། འོ་ན་ཤད་པ་འོ་ཡང་ཅང་མ་བསྟན་ཡ་ལེ། ད་ཡང་བཞུགས་སེ་རྒན་རྒྱག། དེ་ནི་དེ་ནི་གྱེན་ལ་རྩ་ཡིག་སོང་སྟེ་རྡོ་ཞིག་ཁ་ཨི་ནི་ནག་པོ་ཞིག་འདུག། ཨི་ཁ་ནི་ཨི་ཁ་ནི་འོ་དེ་ནག་པོ་འོ་དེ་ནི། ད་ན་ཟིན་ནང་ནས་དེའི་གོང་ན་ཕ་དམ་པ་སངས་རྒྱས་ཀྱི་དབུ་ཞྭ་ཡོད་གསུངས་འདུག། ད་ཕ་དམ་པ་སངས་རྒྱས་ཀྱི་དབུ་ཞྭ་འོ་དེ་ནོག་ཞུ་རུ་ཡ་ལེ། དེ་ནས་དེ་སང་ཙེག་ཞིག་ཨི་ཕྱོགས་ཤིག་ནས་ད་ན་ཟིན་ན་ཅང་མི་རུག་པ་ཡིན་ནའང་མདའ་གཞུ་རང་བྱོན་ཡོད་ཀྱག་ཞུ་རུ་ཡ་ལེ། དེ་ཕ་དམ་པ་སངས་རྒྱས།